ܫܠܡܐ ܠܟ. ܫܡܟ ܡܘ ܝܠܗ؟ ܡܪܝܐ. ܡܪܝܐ. ܕܐܟܝ ܝܘܬ ܡܪܝܐ؟ ܐܟܘ ܣܝܬܐ ܫܩܘܠ ܠܟ ܚܕܟܐ ܚܙܝ ܠܟ ܐܢܫ̈ܐ. ܒܐ. ܟܡܐ ܫܦܝܪܬܐ ܡܪܝܐ. ܐܬ ܒܪܬ ܡܢܝ ܝܘܬ ܡܪܝܐ؟ ܐܢܐ ܒܪܬ ܗܡܠܬ ܝܘܢ. ܗܡܠܬ. ܝܘܚܢܢ. ܝܘܚܢܢ. ܫܡܐ ܕܝܡܟ ܡܘ ܝܠܗ؟ ܣܘܣܢܐ. ܣܘܣܢܐ. ܩܡ ܐܬܝܬܘܢ ܐܕܝܘܡ ܠܐܟܐ؟ ܐܕܝܘܡ ܒܕܝܠܬܐ ܕܣܒܘܢܝ ܘܠܘܕܝܐ ܝܠܗ. ܪܒܐ ܒܣܡܐ. ܐܬ ܡܪܝܐ ܟܠܣ ܟܡܐ ܒܩܪܝܐ ܝܘܬ؟ ܫܒܥܐ ܒܩܪܝܐ، ܒܬ ܐܙܠܢ ܬܡܢܝܐ. ܗܝ، ܪܒܐ ܒܣܡܐ. ܡܪܝܐ، ܐܕܝܐ ܐܙܚ ܢܝܚܐ ܢܝܚܐ ܟܣ ܣܒܘܢܟ، ܒܒܟ، ܡܡܟ ܬܡܐ ܝܢܐ، ܗܡܙܡܚ ܡܢܝܗܝ. ܐܕܝܘܡ ܟܡܐ ܐܢܫ̈ܐ ܒܬ ܐܬܝ ܠܐܟܐ؟ ܠܐ، ܬܠܬܐ ܓܢܬ̈ܐ ܒܬ ܐܬܝ. ܐܙܚ ܩܕܡܝܐ ܚܙܚ ܡܘ ܝܢܐ ܓܪܓ. ܫܠܡܐ ܠܘܟ. ܐܬ ܫܡܘܟ ܡܘ ܝܠܗ؟ ܘܠܘܕܝܐ. ܟܡܐ ܕܝܘܟ ܘܠܘܕܝܐ ܝܠܗ؟ ܐܚܢܢ ܟܠܢ ܕܝܠܢ ܝܠܗ ܘܠܘܕܝܐ. ܡܘ ܥܒܕܬ؟ ܢܘܪܐ ܡܠܘܝܢ ܩܛܘܝܐ. ܐܬ ܒܪܘܢ ܡܢܝ ܝܘܬ؟ ܒܪܘܢ ܗܡܠܬ. ܒܪܘܢ ܗܡܠܬ. ܫܡܐ ܡܘ، ܐܬ ܐܚܘܢܐ ܕܡܪܝܐ ܝܘܬ. ܐܝ ܐܚܘܢܐ ܓܘܪܐ. ܐܕܝܘܡ ܡܘܕܝ ܝܠܗ ܠܐܟܐ ܕܒܪܝܐ؟ ܐܚܘܢܐ ܢܢܘ، ܐܝܟ ܚܬܘܟ ܐܡܝܪܗ ܒܕܝܠܬܐ ܕܣܒܘܢܘܟ ܝܠܗ ܘܠܘܕܝܐ. 70 ܫܢ̈ܐ. 70 ܫܢ̈ܐ ܒܥܝܐ. ܐܝܬ ܒܝܬܘܢ ܡܘܕܝ ܠܐܟܐ ܟܠ ܓܡܥܝܬܘܢ، ܚܙܝܐ ܚܘܕܝܬܘܢ ܓܡܥܝܬܘܢ ܠܘܝܕܠܐ، ܒܪܟܝܬܘܢ ܠܗ ܝܘܡܐ ܕ70 ܫܢ̈ܐ ܕܩܕ ܣܒܘܢܘܟ ܝܠܗ. ܠܐܟܐ ܡܘܦܩܘܕܝܬܘܢ ܐܕܝܐ. ܩܪܝܬܐ ܒܫܠܝܬܘܢ. ܐܬ ܒܫܠܝܬܘܢ ܝܢ ܐܢܫ̈ܐ ܐܚܪ̈ܢܐ ܒܫܠܝ ܠܗ؟ ܟܠܢ ܠܘܝܕܠܐ. ܐܕܝܐ ܕܘܠܗ ܣܒܘܢܘܟ ܐܬܐ ܠܗ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ. ܫܘܦܘ ܫܡܝ. ܫܠܡܐ ܠܘܟܘܢ. ܗܢܝܐ ܠܘܟ ܫܠܡܐ. ܒܕܝܠܬܘܟ ܗܘܝܐ ܒܪܝܟܬܐ. ܢܒܝܟܬܘܟ ܐܡܝܪܗ ܫܡܐ ܕܐܕܝܘܡ ܒܕܝܠܬܐ ܕܣܒܘܢܝ ܘܠܘܕܝܐ ܝܠܗ، ܐܕܝܐ ܫܡܝ ܘܠܘܕܝܐ ܝܠܗ، ܚܫܒ ܠܗܘܢ ܩܕ ܬܒܚ ܣܒܘܢܘܟ ܬܒܢ، ܐܝܢܐ ܚܘܦܝ ܫܢܣ ܠܝܬ ܠܢ. ܐܝ، ܐܝܢܐ ܠܐ ܚܕ ܬܠܬܐ ܘܠܘܕܝܐ ܐܕܝܐ ܕܦܢܐ ܛܘܝܕܐ ܠܟܠܝܬܘܢ. ܝܠܗܘܢ ܬܠܬܐ. ܗܝ، ܗܝ. ܪܒܐ ܨܦܝܝ. ܐܝܢܐ ܚܕ ܐܢܫܐ ܫܡܗ ܘܠܘܕܝܐ. ܗܝ، ܘܠܘܕܝܐ، ܗܝ. ܫܠܡܐ ܠܘܟ. ܫܘܝܐ ܫܡܘܟ ܬܢܚ ܕܚܙܚ. ܐܘܢܝܟ. ܐܘܢܝܟ. ܗܝ، ܐܘܢܝܟ ܒܪܘܢ ܡܢܝ؟ ܐܢܐ ܒܝܫܚܘܝ ܝܘܢ. ܒܝܫܚܘܝ، ܪܒܐ ܫܡܝ ܚܕ ܫܡܐ. ܩܡܘܕܝ ܒܝܫܚܘܝ ܡܪܐ؟ Герой Советского Союза. ܒܠܫܢܐ ܕܝܢ، ܙܡܢ ܐܘܪܘܣܢܝܐ ܝܠܗ. Hero of Soviet Union. ܐܗܐ. ܐܚܢܢ ܕܐ ܢܒܐ ܓܘ ܕܘܢ ܝܘܚ. ܢܒܐ ܓܘ ܕܘܢ. ܡܢ ܘܠܘܕܝܐ ܕܐ ܚܢܡܝ ܝܘܚ. ܚܢܡܝ ܝܬܘܢ. ܐܝ. ܪܒܐ ܨܦܝܝ. ܡܢ ܕܐ ܚܙܡܢ ܝܘܚ. ܡܢ ܚܙܡܢ ܝܘܚ. ܐܢܬ ܡܢ ܟܐ ܐܬܝܬ؟ ܐܦ ܡܢ ܐܪܙܢ. ܡܢ ܐܪܙܢܬܝܢ، ܐܝ. ܗܕܐ ܒܒܘܟ ܣܒܘܟ ܠܐ ܫܟ ܡܢ ܐܘܪܡܝ ܐܬܝܢܐ، ܡܢ ܐܝܪܢ. ܗܝ ܕܐ، ܒܒܐ ܣܒܢ ܟܠ ܡܢ ܬܡܐ ܐܬܝܢܐ. ܟܠ ܡܢ ܬܡܐ ܐܬܝܢܐ. ܪܒܐ ܨܦܝܝ. 1827، 1820 ܬܡܢܝܐ، ܓܘ ܕܐܢ ܫܢ̈ܐ ܐܬܝܢܐ. ܐܢ ܫܢ̈ܐ ܐܬܝܢܐ ܓܘ ܐܪܙܢ. ܦܝܫܢܐ ܬܡܐ ܚܪܬܐ ܦܠܝܛܐ ܝܢܐ. ܘܐܬ ܚܕܐ ܒܘܪܒܙܐ. ܡܘܕܪܐ ܙܝܕܐ ܬܡܐ ܓܘ ܬܡܬܐ ܗܘܝܬ ܒܐܪܙܢ. ܐܪܒܥܐ ܡܠܐ ܝܢܐ ܓܘ ܐܪܡܢܝܐ. ܕܣܘܪܝܐ. ܐܬ ܚܕܐ ܚܪܬܐ ܕܐ، ܐܬ ܚܕ ܢܒܝܠܐ ܚܒܛܠܐ، ܫܘܩܠܢ ܐܬܝܢܐ ܠܐܟܐ. ܪܒܐ ܨܦܝܝ. ܓܒܝܪܐ ܐܝܬܠܘܟ ܝܠ̈ܐ ܙܥܘܪ̈ܐ؟ ܓܒܝܪܐ ܐܝܬܠܝ ܝܠܐ ܙܥܘܪܐ، ܬܪܝ ܒܢܬ̈ܐ، ܚܕ ܒܪܘܢܐ. ܐܝܬܠܝ ܫܒܥܐ ܕܢܘܓ̈ܐ ܐܝܬܠܝ، ܗܘܝܬܘܢ ܒܣܝܡ̈ܐ. ܐܢܝ ܙܐ ܠܫܢܐ ܕܝܢ ܗܡܙܘܡܐ ܝܢܐ ܡܚܝ ܝܢ؟ ܐܣܐ، ܐܚܢܢ ܚܕ ܠܫܢܐ ܓܢܢ ܗܡܙܘܡܚ ܒܝܬܐ. ܡܢ ܢܘܓ̈ܐ ܚܕ ܠܫܢܐ ܓܢܢ ܗܡܙܘܡܚ. ܐܝ، ܟܡܐ ܨܦܝܝ. ܐܝ. ܢܘ ܠܫܢܐ ܕܪܘܣܢܐ ܐܢܝ ܒܠܝܦܝ. ܟܠ ܡܪܙܒܢܢ̈ܐ ܪܘܣܢܐ. ܓܘ ܫܩܘܠ ܪܘܣܢܐ ܒܫܢܐ. ܒܠܝܦܝ ܠܫܢܐ ܕܪܘܣܢܐ. ܐܡܐ ܠܫܢܐ ܕܝܢ ܩܕ ܠܐ ܡܫܝ ܠܗ. ܐܚܢܢ ܗܡܫܐ ܠܫܢܐ ܣܘܪܝܝܐ. ܕܘܣ ܡܪܐ، ܣܒܒ ܐܢ ܓܘܪܘܣ ܠܗܘܢ ܐܚܢܢ ܠܝܬ ܠܢ ܡܕܪܣܐ، ܩܕ ܝܠ̈ܐ ܙܥܘܪ̈ܐ ܫܕܪܝܬܘܢ ܠܗ ܬܡܐ ܠܫܢܐ ܓܢܢ ܡܩܪܝ ܠܗ. ܠܝܬ ܠܢ. ܚܕ ܥܕܢܐ ܐܝܬ ܗܘܐ ܓܘ ܐܪܙܢ ܡܠܘܦܐ، ܒܢܬ̈ܝ ܒܝܕܥܝܐ ܗܘܐ، ܐܚܪܢܐ ܚܕ ܒܟܬܒܐ ܗܘܐ، ܗܡܙܘܡܐ ܗܘܐ، ܒܩܪܝܐ ܗܘܐ. ܚܘܒ ܐܕܝ ܡܪܢ ܓܘ ܪܘܣܝܐ ܐܕܝ ܩܕ ܠܝܬ ܓܘܪܒܣ ܓܘ ܪܘܣܝܐ. ܐܝܢܐ ܨܦܝܝ ܝܠܗ ܩܕ ܟܠ ܝܠܘܟ ܢܘܓܘܟ ܗܡܙܘܡܐ ܝܢܐ ܠܫܢܐ، ܠܐ ܡܢܫܝ ܠܗ. ܠܐ ܡܢܫܝ ܠܗ. ܚܕ ܝܘܡܐ ܫܘܦܐ ܕܝܢ ܒܕܒܩܝ ܠܗ. ܘܐܚܢܢ ܕܐ ܩܕ ܐܢܝ ܗܡܫܐ ܕܐܡܪܐ ܚܕ ܠܫܢܐ ܓܢܢ، ܣܘ، ܐܝ ܝܠܗ. ܒܚܕܝܐ ܝܘܚ ܪܒܐ ܐܕܝܐ ܒܬܪ ܚܕܟܡܐ ܡܢܕܪܫ ܗܡܙܡܚ ܡܘܕܝ ܝܠܗ. ܐܢܝ ܐܪ̈ܚܐ ܐܚܪ̈ܢܐ ܩܕ ܝܢܐ ܗܡܙܡܚ ܐܚܪ̈ܢܐ، ܚܙܚ ܐܢܝ ܡܐܝܟܐ ܝܢܐ، ܡܕܝܢܬܐ ܝܢܐ، ܕܡܬܐ ܝܢܐ. ܢܘ ܪܒܐ ܣܗܡܐ ܡܢ ܐܪܙܢ ܝܢܐ ܠܐܟܐ. ܗܐ. ܪܒܐ ܒܘܪܡܐ ܡܢ ܡܘܣܟܘܐ. ܓܢܗ ܐܕܝ ܒܗܩ. ܢܘ ܓܢܗ ܕܠܐ ܡܙܗܩ ܒܬ ܗܕܐ ܒܝܠ، ܝܠܗ ܙܥܘܪܐ ܩܘܪܒܐ ܕܚܕ ܫܢܬܐ ܒܒܗ ܕܒܝܩܗ ܝܢܐ، ܐܢ ܟܘܡܘܢܝܣܬܐ ܐܢ ܫܢ̈ܐ، ܡܪܐ ܡܢ ܡܢܢ ܠܐ ܝܠܗ ܒܪܝܡ ܕܫܡܢ ܠܚܕܝܢ. ܒܒܗ ܒܝܠ ܓܘܪܐ ܐܢܫܐ ܩܘܠ ܥܒܕܢܐ ܕܒܝܩܗ ܝܢܐ، ܘܠܘܒܠܝܢܐ ܒܓܘܠܐ ܡܘܡܚܝܐ ܝܢܐ ܫܘܠܐ. ܒܣ ܐܢ ممكن ܝܠܗ ܐܚܢܢ ܡܢ ܕܐܘܢ ܗܡܙܡܚ، ܓܢܗ ܗܩܝ ܠܗܘܢ ܐܢܬ ܝܢ ܓܢܐ ܬܪܓܡ ܠܗ ܠܫܢܐ ܕܝܢ، ܣܒܒ ܐܢܐ ܠܐ ܝܘܢ ܦܪܡܝܫܘܢ ܚܕܟܡܐ ܗܡܙܡܢ̈ܐ، хорошо, ничего. Здравствуй. Здравствуй. ܐܢܝ ܙܐ ܓܘ ܕܐܢܝ ܟܡܐ ܝܘܡܢ̈ܐ ܝܠܝܦܐ ܠܢ. ܫܠܡܐ ܥܠܘܟܘܢ. ܡܘ ܨܦܝܝ ܫܘܠܐ ܥܒܕܬܘܢ ܠܐܟܐ. ܒܥܝܚ ܛܘܝܐ ܝܘܕܐ. ܪܒܐ ܨܦܝܝ. ܨܦܝܝ ܥܕܢܐ ܐܬܝܚ. ܫܠܡܐ ܥܠܘܟܘܢ ܚܕܟܡܐ. ܒܫܝܢܐ، ܒܫܝܢܐ. ܐܘܝ، ܒܣܡܐ ܓܢܘܟ. Давай крышку сюда положим, на крышку будем ставить. Три куска ставишь? Там вот охрана, это куска. Три куска, да, делать или почему? Омлет битлата, то, то, да, омлет. Мам, хотя А, на мангале надо попробовать. Насколько поместится? Я тут уже поставил. ܬܕܪܝܬܘܢ ܓܘ ܩܠܐ ܚܘܙܝܬܐ ܛܒܐ. ܗܪ ܐܡ ܡܣܬܘܝܐ. ܗܐ، ܗܐ، ܬܠܬܐ ܬܪܝ. ܐܢܐ ܪܘܕܐ ܡܟܪ ܠܟ ܪܝܠܐ. ܝܬܫܐ، ܪܝܠܐ ܝܡܟܠ. ܗܕܐ ܫܫ ܘܣ. ܐܕܝ ܚܙܪܝ ܣܬܐ ܕܡܚ. ܐܝ ܩܪܒܘܢܐ ܩܕ ܡܚ. ܚܙܪܝ ܣܬܐ. ܡܝܩܪܐ ܒܪܘܕܝ، ܒܪ ܫܢ̈ܐ، ܒܕ ܝܠܕܘܟ ܗܘ ܒܪܝܟܐ، ܟܠܗ ܚܙܡܢܘܟ، ܝܠܘܟ، ܢܘܓܘܟ، ܓܡܝܥܐ ܝܢܐ ܠܐܟܐ، ܕܒܩܝ ܠܗ ܙܘܝܚܐ ܕ70 ܫܢ̈ܐ ܬܘܡܡܐ ܠܘܟ. ܗܡܘܢܐ ܝܘܚ ܚܕ ܝܘܡܐ ܗܘܬ 100 ܫܢ̈ܐ، ܐܘܦ ܢܘܓܘܟ، ܢܬܝܓܘܟ، ܒܪ ܢܘܓܘܟ ܐܬܝ ܠܐܟܐ ܐܗܐ ܝܘܡܐ ܡܙܝܚܝ ܠܗ ܘܚܕܚ ܘܚܙܬ ܐܢܬ ܩܕ ܝܠ̈ܐ ܙܥܘܪ̈ܐ ܓܘܪܘܣܐ، ܢܘܓ̈ܐ ܓܘܪܘܣܐ، ܢܦܝܠܐ ܒܬܪ ܒܬܪܘܟ، ܙܝܕܝ ܦܠ. ܐܚܬܘܢ ܚܘܒܐ ܕܡܘܚܙܐ ܠܘܟܘܢ ܩܬܢ ܘܩܬܝ ܒܘܫ ܙܘܕܐ ܪܒܐ ܪܒܐ ܓܘܪܐ ܝܗܘܐ. ܗܡܘܢܐ ܝܘܢ ܒܚܕ ܦܨܠܐ ܐܘܦ ܐܢܐ ܐܡܨܢ ܐܗܐ ܚܘܒܐ ܡܕܥܪܢ ܦܪܥܢ ܩܬܘܟܘܢ. ܗܘܝ ܒܣܝܡܐ. ܗܘܝ ܒܣܝܡܐ، ܝܘܡܐ ܗܘܝ ܡܘܝܐ، ܐܬܢ ܥܒܕ 80 ܫܢ̈ܐ، 100 ܫܢ̈ܐ، ܐܚܢܢ ܐܬܚ ܩܐ ܕܝܘܟ. ܠܐܟܐ ܟܬܝܒܐ ܟܬܒܐ ܕܬܫܥܝܬܐ ܕܐܬܘܪ. ܕܟܪܐ ܩܐ ܡܘܚܒ̈ܝ، ܐܚܘܢܝ ܒܐܘܡܬܐ، ܡܝܩܪܐ ܘܠܘܕܝܐ ܝܘܚܢܘܒ، ܥܡܪܢܐ ܕܪܘܣܝܐ. ܡܢܝ ܘܠܘܕܝܐ ܣܪܓܝܣ ܓܒܝܠܢ ܐܘܪܡܝ. ܩܕ ܒܟܝܬܐ ܡܝܩܪܐ ܪܘܒܢ، ܡܝܩܪܬܐ ܙܢܐ، ܐܬܐ ܠܝ ܥܠ ܪܘܣܝܐ. 7 ܒܡܐܝ ܗܠ 29 ܒܡܐܝ. ܝܘܡܐ ܕܝܠܕܘܟ 23 ܒܐܝܪ 2013. Ай,